ଦେଖୁଛ ତ, ସବୁ ଚଲୁଛେ ଆମରଟା। ତମର ଦେବାର ଅଛେ ଭାଇ, ଭଲସେ ଦେବ। ଚୁନି ବଗର୍ତ୍ତି ନାଇଁ ସେ ମୁଇଁ ଅଫେଣ୍ଡେଡ କରମି। ତମେ ଆମକୁ ରିକ୍ୱେଷ୍ଟ କର, ଇଟା କର, ସେଟା କର, କ୍ଲିୟର କରମା। ବାକି ଅଫେଣ୍ଡେଡ ନାଇଁ ଚଲେ। କାଁ ବୋଇଲ ଭାଇମାନେ? ତମେ ମତେ ଗୀତ ଫରମାଇଶ କର, ଏନ୍ଜୟ କର। ତମର ମାନଙ୍କର ଲାଗି ଦେଖୁଛ ତ, ବୁଢା ବୟସେ ଗୁଟେ ମୋର ହିରୋ ଆନିଛେ। ବୁଝଲ କି ନାଇଁ? ଏ ଭାଇ, ଏନାଟନ୍। ଖିଆଲ କର ରେ। ଏନାଟର ଟାୱାର ଖୁଟି ନାଇଁ ଚଲବା ଏ। ଓଏ! ମାମୁ ଗୋ। ମତେ ଦାଦା ବୋଲବୁ, ଦାଦା ବୋଲବୁ। ସତେ? ଗଲା ହେଲା ବେଲକେ ତୋର ନାଁ କହିଥିଲେ। ଅସୁବିସ୍ତା ସୁବିସ୍ତା ଦୁନିଆ ଲାଗିଛେ। ସତେ କାଁ? କେତେ ରାତ ହେଇଗଲାନ। କାଲ୍ ଦିନେ ନ ଭେକେ ନଛେ। ସତେ ଗୋ। କୁଡ଼େରୁ ଫେର୍ ଯିବା ଯେ ଯାଉଛେ, ଆଉଛେ, କାଁ ଜାନି ନି ପାରୁନ। ମାମୁ ଗୋ। ଓ! ବୋଇଲେ ପିଲା, ମୋ ନାଗା ଶୁନବ। ତମର ନାଁ ଗାଁ କହିଦେଇଥିଲେ। ଏ ତୁମର ଢୋଲ ଖଡ଼ା ଦେଖି ଲାଗୁଛେ ଡର, ମାମୁ ଗୋ ମୋର। ଜଣା ପଡୁଛେ, ଇଟା ହଉଛେ ମିକ୍ସଚର ପାର୍ଟିର ଖଣା ରଖିଛେଁ ତାର। ଇଟା ସେ ଚିହ୍ନା, ଦେଖ କଲା ଛାଡ଼ି ଯାଉଛେ। ଏ ମୋର ନାଁ ପଚାରୁଛୁ ଥର କେ ଥର, ମାମୁ ଗୋ ମୋର। ଏ ବାବୁ, ଏ ଉନ୍ନତନ! ଏ ମୋର ନାଁ କହିଦେମି ଶୁନି ଥର, ଚନ୍ଦା ଗୋ ମୋର। ଆଗୋ ଚନ୍ଦା, ତୋର ଚାଲା କେନାରେ ଶୁଇ ପାଡ଼ିଛେ। ହଁ, ତା ଶୁଇ ପାଡ଼ିଛେ ବୋଲସି ମୁଇଁ। ଏ ତୁମର ଢୋଲ ଖଡ଼ା ଦେଖି ଲାଗୁଛେ ଡର, ମାମୁ ଗୋ ମୋର। ମୋର ନାଁ ପଚାରୁଛୁ ଥର କେ ଥର, ମାମୁ ଗୋ ମୋର। ମୋର ନାଁ କହିଦେମି ଶୁନବୁ ଇଥର, ମାମୁ ଗୋ ମୋର। ମୋର ନାଁ ସତେ ପରେ ରୀନା କୁମ୍ଭାର, ମାମୁ ଗୋ ମୋର। ମୋର ନାଁ ସତେ ପରେ ରୀନା କୁମ୍ଭାର, ମାମୁ ଗୋ ମୋର। ମୋର ନାଁ କହିଦେମି ଶୁନବୁ ଇଥର, ମାମୁ ଗୋ। କିଏ ରେ? ବୁଦ୍ଧି ରଜା। ବୁଦ୍ଧି ରଜା, ବୁଦ୍ଧି ପରଜା, ବୁଦ୍ଧି ନାଇଁ ଥିଲେ ମାଗି ଖାଇଯା। ନାଇଁ ଦିଅନ୍ କେ କିଛି। ହଁ, ହଁ। ବୁଦ୍ଧି ନାଇଁ ଥିଲେ ଘରର୍ ଲୋକ୍ ବି ବାଣୀ ନନିଲେ କରବେ ତତେ ଛି ଛି। କେନ୍ତା ହେଲା? ପହେଲା କମାନି କର୍। ସତେ? ପହେଲା କମାନି ବେଲେ କାଣା ଜାନଲୁ? ମୋର୍ ଥିବାର୍ ତକ୍ ତୋର ଖାତା ଖୋଲ୍, ଏଟିଏମ୍ କାର୍ଡ କର୍। ସତେ? କେନ୍ ଆଡ଼େ ପଲେଇ ଗଲୁ? ବିପଦ ଆପଦ ପଡ଼ିଗଲା। କେନ୍ତା ହେବା? ନମ୍ବର ଚାରଟାକେ ସୋର କରିଥିବୁ। ନମ୍ବର ଚାରଟା ଚିପି ଦେବୁ। ଏଟିଏମ୍ କେ ଜାକି ଦେବୁ। ଏଟିଏମ୍ କେ ଜାକି ଦେବୁ ଆର୍ ଘିଚି ଦେବୁ। କେନ୍ତା ହେବା ମାମୁ? ପଡ଼, ପଡ଼, ପଡ଼ କରୁଥିବା। କାଁ ବୋଲଛେ ଡାଇଲଗ? କାଁ ବୋଲବା? ତୋର ଯେତେ ବାହାରିଛନ୍ ଢୁଲିଆ, ମନୁ ଡାଇଲଗ ଶିଖସନ୍, ମକ୍ସିର କାହା ଡାଇଲଗ ନାଇଁ ଶିଖେ। ମୁଇଁ ଢୋଲ ବଜାଲା ବେଲକେ ତୋର ଇ ଡଣ୍ ପାର୍ଟି ମାନେ ନାଇଁ ଥାଇ। କହିଦେ। ଖାଲି ଢୋଲଟେ ଆର୍ ମର୍ଦଲଟେ ଥାଇକି ଉଁ ଉଁ ହଏ। ଏ ବୁଦ୍ଧି ରଜା। ହଏ। ବୁଦ୍ଧି ପରଜା। କେନ୍ତା ହେଲା? ବୁଦ୍ଧି ନାଇଁ ଥିଲେ ମାଗି ଖାଇଯା। ହଁ, ହଁ। ନାଇଁ ଦିଅନ୍ କେ କିଛି। ସତେ କେଁ? ବୁଦ୍ଧି ନାଇଁ ଥିଲେ ଘରର୍ ଲୋକ୍ ବି କରବେ ତତେ ଛି ଛି। ସତେ ମାମୁ? ଏ ପହେଲା କମାନି କର୍। ହଁ। ରଖିଦେ ତୋର I love you. I am ମକ୍ସିରନ୍ତି ଉଜଗାଟେ। 1100। I love you ବୋଇଲେ କାଣା ରେ? I love you ବୋଇଲେ ତତେ ମୁଇଁ ଭଲ୍ ପାଉଛେଁ। ସତେ? ଭାଇ, ଦେଖୁ ଦେଖୁ ବୋଇଲେ କାଣା? ଏନାଟନ୍ କେନ ଅଛ, ଏନାଟନ୍? ମାମୁ ଗୋ, ପିଲା, ବୋଲେ ତୁମେ ମୋର୍ ନାଁ ଶୁନବ? କେନ୍ଟା ଶୁନବ ବୋଲୁଛେ? ଜାନିଛ ତ? କହି ଦେଖ, ଦିହେ ମରାତି ନି ସିଷ୍ଟମ, ଦେଖୁଛ ତ ସବୁ ଚଲୁଛେ ଆମରଟା। ତମର ଦେବାର ଅଛେ ଭାଇ, ଭଲସେ ଦେବ। ଚୁନି ବଗର୍ତ୍ତି ନାଇଁ ସେ ମୁଇଁ ଅଫେଣ୍ଡେଡ କରମି। ତମେ ଆମକୁ ରିକ୍ୱେଷ୍ଟ କର, ଇଟା କର, ସେଟା କର, କ୍ଲିୟର କରମା। ବାକି ଅଫେଣ୍ଡେଡ ନାଇଁ ଚଲେ। କାଁ ବୋଇଲ ଭାଇମାନେ? ତମେ ମତେ ଗୀତ ଫରମାଇଶ କର, ଏନ୍ଜୟ କର। ତମର ମାନଙ୍କର ଲାଗି ଦେଖୁଛ ତ, ବୁଢା ବୟସେ ଗୁଟେ ମୋର ହିରୋ ଆନିଛେ। ବୁଝଲ କି ନାଇଁ? ତମେ ମାନେ ଏଣ୍ଟରଟେନ କର, ମଜା କର, ମଜଲିସ କର, ଠିକ ଚଲବା। ମାମୁ ଗୋ, ପିଲା। ଶୁନୁଛେ କହ ଭାଇ। ଅନାଟନ ଦାଦା, ପେଣ୍ଡାଲକେ ଚଘ। ତମେ ନାଇଁ ଥିଲେ ଏମାନଙ୍କୁ ଟିକେ ମଜା ନାଇଁ ଲାଗେ। ତୁମର ନିହାତି ଦରକାର, ହଁ, ଗୋଟିଏ ଥର। ତିନି ଥର ହବ କି ନାଇଁ? ମୋର ନିହାତି ଦରକାର, ବାସ୍ ଗୋଟିଏ ଥର। ଆଚ୍ଛା ରେ। ମୋର ଭାଇମାନେ ଫରମାଇଶ କରୁଛନ୍, ତମର ଆମର ଯୁଡ଼ି, ତମର ବଡ଼ଟା ଟିକେ ଧର ବୋଲୁଛେଁ। ମାମୁ ଗୋ, ପିଲା, ବୋଲେ ତମେ ମୋର ନାଁ ଗା ଶୁନୁଛ? ଓହୋ! ମୋର ନାଁ ଗା ଶୁନବ? ପୁରାପୁରି। ସତେ? ହଁ। ତତେ ଚଟିନ ଟିକେ ଚଟେଇ ଦେମି ଯେ ସୁତ୍ ଲାଗବା। ଏ ମା, ମତେ ବି ହେଇଟା ହେଇଛେ। ତୋର ଗୁରୁର ପାଲି ଗଲା। ହେ। ତମର ଚାଲାର ପାଲି ଆଏଲା। ଏ ନା କହ, ନା କହ ବୋଲି କରି କରୁଛ ଆକୁଳ। ଏ ମାମୁ ଗୋ, ନା ଶୁଣି ଯାଇ ଥର। ଏ ମାମୁ ଗୋ, ନା ଶୁଣି ଯାଇ ଥର। ଏ ମାମୁ ଗୋ, ମୋର୍ ନା ପରେ ରୀନା କୁମ୍ଭାର। ଛାଡ଼ି ଦେ। ଏ ନା କହ, ନା କହ ବୋଲି କରି କରୁଛ ଆକୁଳ। କହ ନା କହ ବୋଲି କରି କରୁଛ ଆକୁଳ। ଏ ମାମୁ ଗୋ, ନା ଶୁଣି ଯାଇ ଥର। ଏ ମାମୁ ଗୋ, ନା ଶୁଣି ଯାଇ ଥର। ଏ ମାମୁ ଗୋ, ନା ଶୁଣି ଯାଇ ଥର। ହଇ କି ମାମୁ, ପିଲା, ହଁ। ମୋର୍ ନା ଦୁଇଟା ଅଛେ। କେନ୍ କେନ୍ ନା? ଗୁଟେ ଅରିଜିନାଲ ଆଏ, ଆର୍ ଗୁଟେ ଡୁପ୍ଲିକେଟ ଆଏ। ହଁ। ଗୁଟେ ବାକ୍ସ ଭରିଛେ, ଗୁଟେ ଚର୍ଚ୍ଚା କରୁଛେ। ହଁ। ତମେ କେନ୍ଟା ଶୁନବ ବୋଲୁଛେ? ଏ ବା ଚର୍ଚ୍ଚାଟା। ଚର୍ଚ୍ଚାଟା? ହଁ। ଚର୍ଚ୍ଚା କରବାଟା କରମି। ହଁ। ଖର୍ଚ୍ଚା ଦେବ ବୋଇଲେ? ଆରେ ମରିଗଲା ମରିଯିମି, ଦେମି 2 ଟଙ୍କା। ଥୁର୍ରେ ଗାର୍ ଶୁଆ। ହଁ। ହେ ଗୁଲା ଗୁଲାଟା ନାଇଁ ଚଲବା। ସବୁ ଲମା ଲମାଟା। ସେ ଲମା ଲମା। 10 ଟଙ୍କି, 20 ଟଙ୍କି, 50 ଟଙ୍କି, 100 ଟଙ୍କି, 200 ଟଙ୍କି ଚଲୁଛେ। 25 ଟଙ୍କି, 35 ଟଙ୍କି। ତୋର ବୁଆ ଟଙ୍କି ଚଲୁଛେ। 45 ଟଙ୍କି। ରହି ଖିଆ। ହଁ। ମାମୁ କୁହ, ବୋଇଲେ ତୁମେ ମୋର୍ ନା ଶୁନବ? ହଁ, ହଁ। କେନ୍ଟା ଶୁନବ ପିଲା? ସେ ଚର୍ଚ୍ଚାଟା। ଚର୍ଚ୍ଚାଟା ଶୁନବ? ହେଟା ଶୁନମି। ତୋର ବୁଆ କରବୁ। ହଁ। ଗାଁର ଛୁଆ ଶୁନମି ବୋଲସି, ଶୁନମି ବୋଲ। ହଁ, ହଁ। ମାମୁ ଗୋ, ହଁ। ବୋଇଲେ ହେନ୍ତା ହେଲେ କହିଦେମି। ହଁ। ସତେ କେଁ? ବୋଇଲେ ଦେଖ ସିନେ ପିଲା। ହଁ। ଦେଖ କହିଦେଲି। ଛାଡ଼। ସତେ କେଁ? ନାଁଟା ମୋହର ରୀନା ଗୋ ମାମୁ, ରହିଲା ଗ୍ରାମରେ ଘର। ଥାନା ଅଟେ ଆମର ବିନିକା ଗୋ ମାମୁ, ଜିଲ୍ଲା ସୁବର୍ଣ୍ଣପୁର। ପେନ୍ ଅଛେ ବୋଇଲେ ଲେଖିନିଅ ଗୋ, ନାଇଁନ ବୋଇଲେ ମନେ ରଖ ଗୋ। ପେନ୍ ଅଛେ ବୋଇଲେ ଲେଖିନିଅ ଗୋ। ନାଇଁ ନ ବୋଇଲେ ମନେ ରଖ ଗୋ। ଛାଡ଼ିଆ। ମାମୁଁ ଗୋ। ହଟ୍। ତମର ଡଟ୍ ଖାତା ବହର ଆର୍ ଲେଖିକରି ରଖ। କମ୍ପ୍ୟୁଟର, କମ୍ପ୍ୟୁଟର ଧରିଛେଁ। କାଁ କରବ? ବାହାର କରମି ଆର୍ ସମାମି। ତୋର ବୁଆ କରବୁ। ରଇଖିଆ ବାହାର କରାବା ସମାବା। ହଁ। ତୋରଟା ବନେ ବାହାରୁଛେ। ହଟ୍। ମାରବାର ପଲାବା। ତମର ଖାତା ଟିକେ ଦେଖେଇ ଦିଅ। କ୍ଲିୟର ହେ। ହେନ୍ତା ବୋଲେ। ମାମୁଁ ଗୋ। ହଁ। ପିଲା ବୋଲେ ହେନ୍ତା ହେଲେ ଚାଲ ଯିମା ଚାଲ। କିଏ ରୁଡ଼େ ଯିବ? ତୁମେ ଯିବ। ନାଁଟା ମୋର ରୀନା ଗୋ ମାମୁଁ, ରହିଲା ଗ୍ରାମରେ ଘର। ଥାନା ଅଟେ ଆମର ବିନିକା ଗୋ ମାମୁଁ, ଜିଲ୍ଲା ସୁବର୍ଣ୍ଣପୁର। ନାଁଟା ମୋର ରୀନା ଗୋ ମାମୁଁ, ରହିଲା ଗ୍ରାମରେ ଘର। ଥାନା ଅଟେ ଆମର ବିନିକା ଗୋ ମାମୁଁ, ଜିଲ୍ଲା ସୁବର୍ଣ୍ଣପୁର। ପେନ୍ ଅଛେ ବଏଲେ ଲେଖିନିଅ ଗୋ, ନାଇଁ ନ ବଏଲେ ମନେ ରଖ ଗୋ। ପେନ୍ ଅଛେ ବଏଲେ ଲେଖିନିଅ ଗୋ, ନାଇଁ ନ ବଏଲେ ମନେ ରଖ ଗୋ। ମାମୁଁ ଗୋ, ଏ ତୁମେ ଦେବ ଗୋ ଚିଠି ପତର, ହଏ ଗୋ, ହଏ ଗୋ, ମାମୁଁ ମୋର। ଏ ତୁମେ ଦେବ ଗୋ ଚିଠି ପତର, ହଏ ଗୋ, ହଏ ଗୋ, ମାମୁଁ ମୋର। ଏଥିରେ କିଏ ହେବ ମୋର ଲଭର, ହଏ ଗୋ, ହଏ ଗୋ, ମାମୁଁ ମୋର। ଏଥିରେ ଦେବ କା ମୋବାଇଲ ନମ୍ବର, ହଏ ଗୋ, ହଏ ଗୋ, ମାମୁଁ ମୋର। ଏଥିରେ କିଏ ହେବ ମୋର ଲଭର, ହଏ ଗୋ, ହଏ ଗୋ, ମାମୁଁ ମୋର। ଆ, ଆ, ବୁଢ଼ ହେ, ଥୁଟରା କୁକୁର। କୁକୁର ନାଇଁ ବୋଲବୁ। କାଁ ବୋଲମି ସେ? ତମର କୁକୁର ତ ଆମର ପିଲାମାନେ। ଏକ ନମ୍ବର। ହଁ। ଇହାଦେ ହେଲା। ଏମା, ହେବାରଟା ହେଲା। ସେ ଅରିଜିନାଲ ରହିଗଲା। ଅରିଜିନାଲଟା କାଲକେ ନାଇଁ ଛାଡ଼ିକରି ପରଦିନ କହେମି।